ཀ་ཙོགས་ལ་ཏེ་ནེ་ང་ཏང་སྐྱབས་མགོན་རྒྱལ་དབང་ཡིད་བཞིན་ནོར་བུའི་ལ་དྭགས་ལ་ནམ་ཕེབས་ན་ཡང་ཏེ་ནེ་ལོ་མང་པོ་ནེ་ང་ཏང་བཀའ་འགྱུར་ནང་བསྟན་འགྱུར་ཞུ་ཡིན་ཅིག་སངས་རྒྱས་ནང་ནཱ་ལེནྡྲའི་མཁས་པ་གུན་ནི་གསུངས་ཀ་ནེ་ཕྱག་དཔེ་གུན་མཆོད་ཁང་ནང་རིགས་ཏེ་བོར་ཤེས་མ་ནེ་ལ། ཏེ་ནེ་ང་ཏང་སློབ་སྦྱོང་མཛད་དགོས་ཤེས་པོ་མ་ནེ་ཁག་ཅན་ཨིན་ནོག་ཟེར་ཏེ་ད་སངས་རྒྱས་སི་གསུང་པོ་དད་པ་ད་རྨོངས་དད་ཅིག་པོ་མ་ནེ་ལ་ང་ཏང་སངས་རྒྱས་སི་གསུང་ངི་བརྗོད་བྱ་དོན་དག་གུན་མཁྱེན་ཏེ་ཏེ་ནེ་ང་ཏང་ཉམས་ལེན་མཛད་དགོས་ཤེས་པོ་མ་ནེ་ཁག་ཅན་ཨིན་ནོག་ཞུ་ཡིན་ཅིག། ཡང་དད་པ་བོ་ཨིན་ན་ཡང་ང་ཏང་རྨོངས་དད་མ་ནེ་ལ་དོན་རྒྱུ་མཚན་ནང་ཨི་ཟུག་མ་ནེ་མ་ཤེས་ས་དད་པ་ཨི་ཟུག་ཅོས་མ་ནེ་ལ་ཨེ་ནེ་རྒྱུ་མཚན་ཤེས་ཏེ་གནས་ལུགས་མཐོང་སྟེ་སངས་རྒྱས་སི་གསུང་པོ་ཧ་གོ་སྟེ་ཏེ་ནེ་དད་པ་ཅིག་སྐྱེ་དགོས་ཤེས་པོ་མ་ནེ་ཁག་ཅན་ཨིན་ནོག། ཏེ་ནེ་ཏེ་ཟུག་གི་ཏེ་ནེ་སངས་རྒྱས་སི་ཡོན་ཏན་སངས་རྒྱས་སི་གསུང་པོ་ཀ་ཟུག་ཞིག་འགྲོ་བ་སེམས་ཅན་ལ་ཡང་ཕན་ཐོགས་ཅེས་ཅན་འདུག་ག་ལེ། ཏེ་ཟུག་ཅིག་ཨིན་ཁན་པོ་ཏེ་བདེན་པ་ང་ཏང་སུ་ཞིག་ཨིན་ནའང་ཤེས་དགོས་ཤེས་པོ་མ་ནེ་ཁག་ཅན་ཨིན་ཀྱག། ཏེ་ཏེའོ་ང་ཏང་ཤེས་ས་ན་མཉམ་པོ་ཏེ་བདེན་པ་ཁོ་རང་ཏེ་ང་ཏང་སངས་རྒྱས་སི་གསུང་ངི་ཡོན་ཏན་པོ་མཐོང་སྟེ་ཏེ་ནེ་པེ་ཁོ་རང་སྙིང་ཁོང་རུས་པའི་གཏིང་ནེ་སངས་རྒྱས་ལ་དད་པ་སངས་རྒྱས་བཀའ་དྲིན་ཅན་ཨིན་ཁན་པོ་ང་ཏང་སེམས་སྙིང་ཁོང་རུས་པའི་གཏིང་ནེ་ང་ཏང་བསམ་ཐུབ་ཅེས་ཤིག་དང་ཏེ་ནེ་ཚོར་ཐུབ་ཅེས་ཤིག་དང་མྱོང་ཐུབ་ཅེས་ཤིག་ཏེ་ཟུག་ཡོང་བ་ཀྱག། ཏེ་ནེ་ཏེ་ཙོགས་སེ་དད་པའོ་ཏེ་ནེ་ང་ཏང་པེ་འགྱུར་བ་མ་ནེ་མེད་པ་ལ་ང་ཏང་ཏེ་བག་ཆགས་ཡང་མ་ནེ་ཤུགས་ཆེན་མོ་ཞིག་ང་ཏང་སེམས་མི་ནང་བོར་ཐུབ་པ་ཀྱག། ཏེའོ་མ་ཚད་ང་ཏང་ཡང་ཀ་ཟུག་ཞིག་ཨིན་ན་ཡང་ང་ཏང་ཏེའོ་མ་ནེ་འགྱུར་མ་འགྱུར་ར་མ་ནེ་བརྟན་པོ་སངས་རྒྱས་ལ་དད་པ་མ་ནེ་བརྟན་པོ་ལོ་ཟེར་ཀྱག། ཏེའོ་མ་ནེ་ཁག་ཅན་ཨིན་ཀྱག་ལེ། ང་ཏང་ཤེས་ཏེ་དད་པ་ཐོབ་དགོས་ཤེས་པོ་ཅི་ཕི་ཡ་ཁག་ཅན་ཨིན་ཀྱག་ཞུ་ན། ཏེ་ནེ་ང་ཏང་སྐྱེ་བ་ཨིན་ནི་ཀ་ཨིན་ན་ཡང་འདྲ་ཏེ་ནེ་སངས་རྒྱས་ལ་ཡ་མ་དད་པ་ནང་ལས་འབྲས་ལ་ཡ་ཡིད་ཆེས་མེད་ཁན་ནང་ཏེ་ནེ་ལོག་ལྟ་སྐྱེ་ཅེས་དང་ཏེ་ཟུག་གུན་མ་ནེ་པད་མེད་ཁན་ཅོས་སང་ཀྱག་ལེ། ཀ་ང་ཏང་ལོག་ལྟ་ཞིག་སྐྱེ་ནང་མཉམ་པོ་ཏེ་ནེ་ང་ཏང་སྔན་མ་དགེ་བ་མ་ནེ་མང་པོ་ཅོས་ཏེ་ཡོད་ཁན་མང་པོ་ཞིག་མ་ནེ་ཧྲགས་ཏེ་མེད་ཁན་ཅོས་སང་ཀྱག་ནི་ང་ལ་ཞུ་བ་ཙོགས་ལྟ་ཡ། ད་ཏེ་ཙོགས་སེ་ང་ཏང་ཤེས་ཏེ་དད་པ་ཞིག་ཐོབ་ན་མི་སུ་ཞིག་གིས་ཅི་ཞིག་ཞུ་ན་ཡང་ཏེ་ནེ་ང་ཏང་སངས་རྒྱས་ལ་ཡ་དད་པའོ་མ་ནེ་འགྱུར་བ་མ་ནེ་མེད་ཁན་འདུག་ག་ལེ། སངས་རྒྱས་ལ་དད་པ་མ་ནེ་ཞིག་ཅེས་མ་ནེ་མེད་ཁན་ནི་དད་པ་མ་ནེ་ཁོ་རང་ཤེས་ཏེ་དད་པ་ཐོབ་ཁན་བོ་མ་ནེ་དད་པ་གུན་ནང་ནེ་དད་པ་མ་ནེ་བརྟན་པོ་ཨིན་ཀྱག་ལེ། སྐྱོད་པ་སང་ད་ཏེ་ཙོགས་ལ་ང་ཏང་སྐྱབས་མགོན་རྒྱལ་བ་ཡིད་བཞིན་ནོར་བུའི་ལན་གཅིག་ལན་གཉིས་མ་ནེ་ལ་རྒྱལ་བ་ང་ཏང་ལ་དྭགས་ལ་ཡ་ནམ་ཕེབས་ཟ་ནའང་ང་ཏང་བཀའ་འགྱུར་དང་བསྟན་འགྱུར་གུན་ང་ཏང་སློབ་སྦྱོང་མཛད་དགོས་ས་ནོག། སློབ་སྦྱོང་མཛད་ཅེས་སི་ང་ཏང་ཀི་ཏབ་ཅིག་གི་ཚུལ་ལ་ང་ཏང་ལྟས་ཏེ་ཏེ་ན་ཡོད་ཁན་ནི་དོན་དག་གུན་ཤེས་དགོས་ས་ནོག་ཟེར་རིན་ཅིག་གི་བཀའ་སློབ་ཕེབས་པ་ཙམ་མ་ནེ་ལ་ཏེ་བཀའ་སློབ་པའི་དོན་ཉམས་ལེན་མཛད་ཁན་ནི་ཏེ་ནེ་ཆོས་གྲོགས་ཕོ་མོ་ལ་དྭགས་སི་ཕི་ནང་ཀ་རུ་བཞུགས་ཏེ་ཡོད་ནའང་ཏེ་བཀའ་སློབ་པའི་དོན་དག་གུན་ན་ཡ་ཉམས་ལེན་མཛད་དེ་ཨི་ཙོགས་སེ་ང་ཏང་སངས་རྒྱས་སི་གསུང་བཟང་སྤྱོད་སྨོན་ལམ་གུན་ལ་ཡ་ཨི་ཙོགས་སེ་གསུང་གུན་ལ་ཡ་སློབ་སྦྱོང་མཛད་ཅེས་པོ་རྗེས་སུ་ཡི་རང་མཉམ་པོ་ཉེ་ཞ་ཚང་མ་ལ་བཀྲ་ཤིས་བདེ་ལེགས་ཡང་ཞུ་ཨིན། ད་བདེན་པ་ཁོ་རང་སངས་རྒྱས་སི་གསུང་ཉམས་ལེན་པོ་ཏེ་ན་བོ་ཨིན་ཀྱག། ད་ང་ཏང་སངས་རྒྱས་སྐུ་ངོ་མ་འཕགས་པ་སྤྱན་རས་གཟིགས་སྐུ་ངོ་མའི་ད་པེ་ཁོ་རང་ང་ཏང་བཀའ་འགྱུར་བསྟན་འགྱུར་གུན་ལ་སློབ་སྦྱོང་མཛད་དགོས་ས་ནོག་ཞུ་བ་ཙོགས་ལ་ཡ། ཏེ་ནེ་ཉེ་ཞ་ཚང་མའི་དུས་ཕིངས་སེ་བཟང་སྤྱོད་སྨོན་ལམ་མ་སློབ་སྦྱོང་མཛད་ཅེས་པོ་ནི་སྙིང་ཁོང་རུས་པའི་གཏིང་ནེ་ཐུགས་རྗེ་ཆེ་ཞུ་ཨིན། ད་སྤེ་ར་མང་པོ་ཞིག་མེད་ད་ལ་ཡང་ད་དོན་དག་པོ་ང་ཏང་དེ་རིང་ཉི་མ་21པའི་ཞག་པོ། ཏེ་ནེ་ང་ཏང་ད་ང་ཏང་བྱང་ཆུབ་སེམས་དཔའ་ཚོགས་ལམ་སྦྱོར་ལམ་མཐོང་ལམ། ད་ཚོགས་ལམ་ཟེར་ན་འཛིན་གྲྭ་དང་པོ་ཙོགས་པ་ནོག། སྦྱོར་ལམ་ཟེར་ན་འཛིན་གྲྭ་གཉིས་པ་ཙོགས་པ་ནོག། ཀ་ལཱས་གཉིས་པ་ཙོགས་པོ་ཡང་ན་མཐོང་ལམ་ཟེར་ན་ཀ་ལཱས་གསུམ་པ་ཙོགས་པོ་ནོག། ཏེ་ཀ་ལཱས་གསུམ་པའི་ནང་སླེབས་པ་ན་མཉམ་པོ་མཐོང་ལམ་ཐོབ་པ་ན་མཉམ་པོ་འཕགས་པའི་དགེ་འདུན་ཞུ་ཁན་བོ་གྱུར་ར་ཀྱག། ང་ཏང་སང་ཆོས་ལའང་དགེ་འདུན་ལའང་ཕྱག་འཚལ་ལོ་ཟེར་ཁན་ནི་དགེ་འདུན་ཞུ་ཁན་བོ་ཏེ་ཟེར་ན་གྱུར་ར་ཀྱག་ལེ། ང་ཏང་ད་འཛིན་གྲྭ་གསུམ་པ་ཙོགས་པོ་ཀ་ལཱས་གསུམ་པ་ཙོགས་པོ་ཀ་བོ་ང་ཏང་མཐོང་ལམ་ཞུ་ཐོང་བ་ལེ། ཏེ་ཏེའི་སྟེང་ནེ་ང་ཏང་སྒོམ་ལམ་ཐོབ་པ་ནོག་ལེ། ཀ་ལཱས་བཞི་པ་ཙོགས་པོ། ཏེ་ནེ་སྒོམ་ལམ་ནེ་ཏེ་སང་རྐྱེན་ལ་སླེབས་པ་ན་མཉམ་པོ་ཏེ་སྒོམ་ལམ་པོ་ཚར་ཏེ་ང་ཏང་ལྔ་པ་བོ་མི་སློབ་ལམ་ཞུ་ནོག། ཏེ་ལྔ་པ་བོ་ཐོབ་པ་ན་སངས་རྒྱས་སི་གོ་འཕང་ཐོབ་སྟེ་ནོག་ལེ། འདི་ཞག་ནེ་ཉེ་ཞུ་བ་ཙོགས་ལ་སངས་རྒྱས་སི་གོ་འཕང་ཐོབ་པ་ལ་ཏེ་ནེ་ཀ་ལཱས་དང་པོ་གཉིས་པ་གསུམ་པ་བཞི་པ་ཙོགས་པོ་མཐར་འཁྱོལ་དགོས་ས་ནོག། ཀ་ལཱས་དང་པོ་གཉིས་པ་གཉིས་ཀ་ང་ཏང་སོ་སོ་སྐྱེ་བོ་ཕལ་པ་ཉམས་ལེན་པ་ནང་ནེ་ཡང་འཕགས་པ་མན་ཁན་པོ་ནོག། གསུམ་པ་ནང་བཞི་པ་བོ་འཕགས་པ་ཡིན་མཁན་བོ་ཡིན་ཀྱག་ལེ། ད་དེ་ང་ཏང་དང་པོ་ནང་གཉིས་པའི་སྐབས་ལ་ཡ། ང་ཏང་ཉམས་ལེན་ནི་ཨི་ཟུག་པོ་བཤད་ཙ་ནེ་ང་ཏང་ཚན་པ་དོན་ཚན་དགུ་བ་དོན་ཚན་10་བ་བགོས་ཏེ་བཤད། ང་ལ་བསམ་པ་རྣམ་པར་དག་པ་འབྱུང་བ་ཞུ་མཁན་བོ་ང་ཏང་ཤོ་ལོ་ཀ་གསུམ་འདུག། བྱང་ཆུབ་ཀྱི་སེམས་མི་བརྗེད་པའི་ལམ་ཞུ་མཁན་བོ་ང་ཏང་ཚན་པ་ཡང་ལྔ་བགོས་ཏེ་ཨི་ཟུག་སོང་། དེ་སྡིག་སྒྲིབ་སྤོང་བར་སྨོན་པ་ཞུ་མཁན་བོ་ང་ཏང་ཤོ་ལོ་ཀ་ཡིག་ཕྲེང་གཉིས་འདུག། དེ་ཁ་ཐོག་པ་ཡིག་ཕྲེང་གཉིས་ཞུས་ཟེར་ན། མ་གོས་པའི་སྦྱོར་བ་ཞུ་མཁན་བོ་དེ་ནི་ལས་དང་ཉོན་མོངས་བདུད་ཀྱི་ལས་རྣམས་ལས་ཞུ་ཡིན་ཅིག་གི་ད་ང་ཏང་ཚར་མཁན་བོ་ཡིན་ནོག། དེ་ནི་ང་ཏང་རྩ་བ་བཅོས་ན་ལས་དང་ཉོན་མོངས་བདུད་ཀྱི་ལས་རྣམས་ལས། འགྲོ་ཞིང་འཇིག་རྟེན་འགྲོ་བ་རྣམས་སུ་ཡང་། ཇི་ལྟར་པདྨོ་ཆུ་མིག་ཆགས་པ་བཞིན། ཉི་ཟླ་ནམ་མཁར་ཐོགས་པ་མེད་ལྟར་ཅེས་ཞུ་ཡིན་ཅིག་གི་དེའོ་མ་གོས་པའི་སྦྱོར་བ་ཞུ་མཁན་བོ་དེ་ང་ཏང་བུ་ཚར་མཁན་དང་ཡིན་ནོག། དེ་དེ་རིང་ང་ཏང་སེམས་ཅན་ལ་ཡང་ཕན་འདོགས་པ་ཞུ་མཁན་བོ་ཧ་ལ་འགྲོ་བ་སེམས་ཅན་ལ་ཡང་ཕན་འདོགས་པ་ཞུ་མཁན་བོ་རྩ་བ་བཅོས་ན། ཨེ་ནི་ཞིང་གི་ཁྱོན་དང་ཕྱོགས་རྣམས་ཇི་ཙམ་པར། ངན་སོང་སྡུག་བསྔལ་རབ་ཏུ་ཞི་བར་བྱེད་ཞེས་ཞུ། དེ་བདེ་བ་དག་ལ་འགྲོ་བ་ཀུན་འགོད་ཅིང་། ཨེ་ནི་འགྲོ་བ་ཐམས་ཅད་ལ་ནི་ཕན་པར་བྱེད་ཞུ་ཡིན་ཅིག་གསུང་བ་ལས། དེ་བོ་ང་ཏང་དེ་རིང་ཆ་ཅེས་སི་ཤོ་ལོ་ཀ་བོ་ཡིན་ནོག། ད་སྤྱི་བཏང་ནས་ང་ཏང་ཉམས་ལེན་ཅོ་ཅེས་པོ་དེ་ཞག་ནས་ཉི་ཤུ་བ་ཙོགས་ལ་ཡ་ལུས་ཀྱི་སྒོ་ནས་ཉམས་ལེན་ཅོ་ཅེས་ཤིག་ཡོང་ཡ་ཀྱག། ངག་གི་སྒོ་ནས་ཉམས་ལེན་ཅོ་ཅེས་ཤིག་ཡོང་ཡ་ཀྱག་ལ། ཨེ་ནི་ཡིད་ཀྱི་སྒོ་ནས་ཉམས་ལེན་ཅོ་ཅེས་ཤིག་ཡོང་ཡ་ཀྱག་ཧ་ལེ། དེ་ནས་ང་ཏང་ལུས་ཀྱི་སྒོ་ནས་ཉམས་ལེན་ཅོ་ཅེས་པོ་ང་ཏང་ཕྱག་ཕུལ་ཅེས་ད་ལུས་ཀྱི་ཕྱག་ཕུལ་ཅེས་ཡོད་ཀྱག། ལུས་ཀྱི་སྐོར་ར་སྐོར་ཅེས་ཡོད་ཀྱག། འདུག་ག་ལེ། དེ་ནས་ལུས་ཀྱི་ད་རང་རང་ལུས་འབད་དེ་ཡ་གཞན་མ་ཡ་ཏོ་ཅོ་ཅེས་ཡིན་འགྲོ། མཆོད་རྟེན་བརྩིག་ཅེས་ཡིན་འགྲོ། དེ་ན་ཙོགས་ལ་ཡང་དགོན་པ་བརྩིག་ཅེས་ཡིན་འགྲོ། ཡང་དེ་ཟུག་མ་ན་ལ་ཡང་ཁོ་རང་ལུས་ཀྱི་སྒོ་ནས་དགེ་བ་ག་ཟུག་ཅོ་ཅེས་ཤིག་ཡོད་ན་དེ་བོ་ང་ཏང་ལུས་ཀྱི་སྒོ་ནས་ཉམས་ལེན་ཅོ་ཅེས་སི་ཉམས་ལེན་པོ་ཡིན་ནོག། ང་ཏང་ཕུང་པོ་ལྔ་མ་ནོག་ཅི་ལོ་ཡན་ལག་ལྔ་འབད་དེ་ང་ཏང་ཆོས་ཅོ་ཅེས་པོ་ཡིན་ན་དེ་བོ་ང་ཏང་ལུས་ཀྱི་སྒོ་ནས་ཉམས་ལེན་ཅོ་ཅེས་པོ་སོང་བ་ལེ། ད་ངག་གི་སྒོ་ནས་ཉམས་ལེན་ཅོ་ཅེས་པོ་ངག་གི་སྒོ་ནས་ཉམས་ལེན་ཅོ་ཅེས་པོ་ག་ཟུག་ཞིག་འདུག་ཟེར་ན་དཔེར་ན་སྤེ་ར་དྲང་པོ་བཤད་ཅེས་ཡིན་འགྲོ། ཆོས་སིལ་ཅེས་ཡིན་འགྲོ། མ་ཎི་འདོན་ཅེས་ཡིན་འགྲོ། ཚིག་གཞན་མ་ཚིག་འཇམ་པོ་ཟེར་ཅེས་ཡིན་འགྲོ། རང་རང་ཆོས་གཞན་མ་བཤད་ཅེས་ཡིན་འགྲོ། ཡང་དེ་ཟུག་མ་ན་ལ་གཞན་མ་ཞིག་ག་ཕན་སེམས་མེད་ཀུན་ནས་བསླངས་ཏེ་གཞན་མ་ཞིག་ག་རང་རང་སློབ་སྦྱོང་ཡོན་ཏན་ག་ཟུག་ཞིག་ཤེས་ནའང་དེ་བོ་ལབ་ཅེས་ཡིན་འགྲོ། དེ་ཚང་མ་ངག་གི་ང་ཏང་ཉམས་ལེན་གྱུར་ཏེ་ཡོད་དོ་ནོག། ད་ལུས་ཀྱི་ཉམས་ལེན་ནང་ངག་གི་ཉམས་ལེན་གཉིས་ཀ་ཨེ་ནི་སེམས་མི་ནང་ནས་སེམས་པོ་འགྱུར་བ་སོང་སྟེ་སེམས་མི་ནང་ནས་ཨེ་ནི་ང་ཏང་གཞན་ཕན་ཅིག་ཅོ་ཡིན་ཧ་ལ་བསམ་པའི་བསམ་པ་ཞིག་དང་སངས་རྒྱས་སི་གསུང་པོ་ཉམས་སུ་ལེན་ཧ་ལ་བསམ་པའི་བསམ་པོ་སེམས་མི་ནང་ང་ལ་བསམ་ན་དེ་ནི་ལུས་ཀྱི་ཉམས་ལེན་ནང་ངག་གི་ཉམས་ལེན་པོ་ཡོང་བ་ཀྱག། དེ་ནི་སེམས་ནས་ཉམས་ལེན་ཅིག་མ་ནས་མ་བསམ་ན་སེམས་ནས་ང་ཏང་དགེ་བ་བཟང་པོ་ལ་ཞིག་ཅོ་ཡིན་མ་ནས་མ་བསམ་ན་དེ་ནི་ལུས་དང་ངག་ནས་བཟང་པོ་ལ་ཞིག་མ་ནས་བིངས་ཏེ་ཡོང་ཅེས་ཞིག་མ་ནས་མེད་དེ་ནོག། སྐྱོད་པ་སང་ང་ཏང་སེམས་མི་ནང་ནས་པེ་སྦྱང་དགོས་ཤེས་པོ་མ་ནས་ཁག་ཅན་ཡིན་ནོག་ལེ། དཔེར་ན་ང་ཏང་དང་མ་ནས་པེ་དཔེར་ན་མཎྜལ་ཕུལ་ཟ་ནས་དེ་ནས་ང་ཏང་པེ་ཁོ་རང་ང་ཏང་ད་ཅིག་རྡོག་རྡོག་ག་ལུས་དང་ངག་གི་ཅང་ཨི་ཟུག་ཞིག་མེད་ནའང་དེ་ནས་སེམས་ནས་པེ་ཁོ་རང་ད་རིའི་རྒྱལ་པོ་རི་རབ་ཡིན་འགྲོ། ང་ཏང་གླིང་བཞི་ཡིན་འགྲོ། ཉི་མ་ཡིན་འགྲོ། ཟླ་བ་ཡིན་འགྲོ། ད་དེ་ཟུག་མང་པོ་ཞིག་སེམས་ནས་ཅོས་ཏེ་ཟུག་ཞིག་ངས་ཕུལ་ཡིན་ཧ་ལ་བསམ་ཡ་ཀྱག། ཡང་ཡང་ཡང་བསམ་པ་སང་དེ་ནས་སྟིང་ནས་བདེན་པ་ཁོ་ར་རང་ར་དེ་ཟུག་ཞིག་འབྱོར་ར་ན་མཉམ་པོ་དེ་ཟུག་ཕུལ་ཅེས་ཞིག་ཡོང་བ་ཀྱག་ལེ། ད་ངས་དཔེར་ན་ལ་མོ་ཞིག་ཅོས་ཏེ་ཞུ་ན། ད་རང་རང་ཡུལ་བོ་ཨེ་ནི་ཨི་ཟུག་ཡོད་མཁན་ཅོ་ན་ད་དཔེར་ན་ཆ་བཞག་ན། རང་རང་ཡུལ་ལ་ད་དཔེ་མཆོད་རྟེན་ཅིག་དཔེ་བཞུགས་ཏེ་ཡོད་ན་ཧ་ལེ། ད་མཆོད་རྟེན་བཞུགས་ཏེ་ཡོད་མཁན་པོ་ད་རང་རང་ད་ཁ་དཔེ་ཆུན་ཅིག་མ་ནེ་ད་ཆུན་ཅིག་ཡིན་ན་སྐུ་ལས་ཕྲུ་གུ་ཅིག་དང་དེ་ཟུག་ཞིག་མ་ཡིན་ན་ཡང་ད་མཆོད་རྟེན་བཞུགས་སེ་འདུག་ཧ་ལ་ཡུལ་ནི་ཉི་མ་ཅིག་ཅོ་ཡིན་ཧ་ལ་བསམ་པའི་ཐེངས་མ་ཅིག་བསམ་ན། ཡང་མཆོད་རྟེན་བཞུགས་སེ་འདུག་ཧ་ལ་སྟིང་མ་ཅིག་ཉེ་ཉི་མ་ཅིག་ཡུལ་ཅོ་ཡིན་ཧ་ལ་ཡུལ་ནི་དཔེ་ཞིབ་གསོ་ཞིག་ཕུལ་ཡིན་ཧ་ལ་བསམ་པའི་ཡང་བསམ། སེམས་ནང་ནས་ཐེངས་མ་མང་པོ་བསམ་ཡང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 ་བསམ་ན་མཉམ་པོ་དེ་ནི་ཅོ་དེ་ཅོ་ཅེས་སི་འདོད་པའོ་ཤུགས་ཆེ་ཆེ་ཆེ་ཡར་སྐྱེད་ཀྱག་ལེ། དེའུ་ཆེ་ཡར་སྐྱེད་ན་མཉམ་པོ་ད་ཡིན་ན་མི་ཚེ་ག་དེའུ་ཅོ་ཅེས་ཤིག་མ་ནེ་མ་ཆ་ན་སོ་སོ་ཞིག་སོང་མ་ནེ་བདེན་པ་ཁོ་རང་སྟིང་མ་རྒྱུ་ནོར་ཅིག་འབྱོར་ཏེ་དུས་ཤིག་ཐོབ་ན་དེ་ནས་མང་པོ་བསམ་མི་ནུས་པ་སང་དེའུ་རང་བཞིན་ནས་ཅོ་ཡིན་འགྲོ་ཅེས་ཤིག་འདུག་ག་ལེ། དེ་ནས་ང་ཏང་པའི་ལུས་དང་ངག་གི་སྒོ་ནས་དེའུ་ཅོ་ཅེས་ཤིག་རང་བཞིན་ནས་ཆ་ནོག་ལེ། དེའུ་ག་ཟུག་གི་ཆ་ནོག་ཟེར་ན་ང་ནས་སེམས་ནས་མང་པོ་ཅོ་ཡིན་ཧ་ལ་བསམ་པ། དེའུ་ཙོགས་ལ་ཡ་དེ་ནས་ང་ཏང་བཟང་སྤྱོད་སྨོན་ལམ་མེ་ང་ཏང་ང་ལ་ཡ་ཡང་ཉམས་ལེན་ཡིན་ན་དེ་ཟུག་མི་ཟུག་སོང་མ་སོང་། དེ་ནས་པའི་སེམས་ཅན་གྲངས་ལས་འདས་པ། ད་རང་རང་པའི་གྲངས་མེད་ཅིག་ག་སྤྲུལ་ཏེ་དེ་ནས་སངས་རྒྱས་པོའང་གྲངས་མེད་ཅིག་ག་སྤྲུལ་ཏེ་དེ་ནས་ང་ཏང་མཆོད་པ་བོ་སངས་རྒྱས་གྲངས་མེད་ལ་ཕུལ་ལ་ཐལ་བསམ་ཅེས་ཏེ་དེ་ཟུག་གི་ཉམས་ལེན་བཅོ་ན་དེ་ནས་ང་ཏང་སངས་རྒྱས་གཅིག་ལ་ཕུལ་ན་དགེ་བ་ཙམ་ཞིག་ཡོང་རག། དགེ་བ་ཙམ་ཞིག་ཆེན་མོ་ནོག། དེ་ནས་སེམས་ཅན་གྲངས་ལས་འདས་པ་ཅིག་གི་གྲངས་ཀ་མ་ནས་མེད་མཁན་ཅིག་གི་ཕུལ་ན་དགེ་བ་དེ་ཚོ་ཅིག་མ་ཆེན་མོ་ཡོང་ཆ་ནོག་ཟེར་རིན་ཅིག་གི། དེ་ན་ཙོགས་ལ་ཡང་སེམས་ཅན་གྲངས་ལས་འདས་པ་ཅིག་གི་སྤྲུལ་ཏེ་ང་ཏང་ཕུལ་མཁན་ཕུལ་ཕུལ་ལས་སེམས་ན་སྦྱང་སེམས་ན་སྦྱང་སེམས་ན་སྦྱང་ན་དེ་ནས་སྟིང་མ་བདེན་པ། ནས་སངས་རྒྱས་མ་ནས་སངས་རྒྱས་དང་བྱང་ཆུབ་སེམས་དཔའ་གྲངས་ལས་འདས་པ་ཅིག་གི་ཕུལ་ཅེས་སི་གོ་སྐབས་ཐོབ་པ་ན་མཉམ་པོ་ང་ལ་ལོ་མ་ང་ལ་སེམས་ན་ནས་མང་པོ་སྦྱངས་ཡོད་པ་སང་དེ་ནས་དེ་ཚོ་གི་སེར་སྣ་མ་སྐྱེ་ཕུལ་ཅེས་ཆ་ནོག་ལེ། དཔེར་ན་ང་ཏང་པའི་འཛམ་གླིང་ན་གཙང་ཁང་ཙམ་ཞིག་ཡོད་དང་དེ་ཚང་མ་ལ་ནི་ཡ་ཏོ་ཅོ་ཡིན། འཛམ་གླིང་ན་ཡང་ནང་སྐྱོ་མོ་ཙམ་ཞིག་ཡོད་དང་ཚང་མ་ལ་ནི་ཡ་ཏོ་ཅོ་ཡིན། འཛམ་གླིང་ན་དེ་ནས་པའི་རྒད་པོ་ནང་ནད་པ་ཙམ་ཞིག་ཡོད་དང་ནི་ཚང་མ་ལ་ཡ་ཏོ་ཅོ་ཡིན་བསམ་པའི་དེའུ་ཡང་ཡང་བསམ་མི་འདུག་ན་བསམ་མི་འདུག་ན་བསམ་མི་འདུག་ན་བསམ་མི་འདུག་ག་ན། དེ་བདེན་པ་ཉི་མ་གཅིག་དེ་ནས་པའི་རང་རང་དེ་པའི་འཁོར་ལོ་སྒྱུར་བའི་རྒྱལ་པོ་སྐྱེ་བ་ལེན་ན་ཏོ་ཡིན། ད་པའི་སྔན་མ་ཡང་ན་རྒྱལ་པོ་ཆེན་མོ་ཞིག་སྐྱེ་བ་ལེན་ན། ཡང་ན་པའི་ང་ཏང་སྲིད་འཛིན་ཙོགས་ཤིག་འདུག་ག་ལེ། ང་ཏང་པའི་མི་ནིས་ཊར་ཙོགས་ཤིག་དང་དེ་ཟུག་ཞིག་པའི་ཡུལ་ལས་རྒྱལ་པོ་ཡུལ་ལས་དཔོན་པོ་ཙོགས་ཤིག་སྐྱེ་བ་ལེན་ན། དེ་ཟ་ནས་བདེན་པ་དེ་ཟུག་པའི་ཁོ་རང་ཚང་མ་ལ་ཡ་ཏོ་ཅོ་ཅེས་སི་དེ་ཟུག་ཞིག་ང་ཏང་ང་ལ་སེམས་མི་ན་ནས་མང་པོ་སྒོམས་ཏེ་ཡོད་པ་སང་དེ་ཟ་ནས་པའི་དེ་སེམས་པོ་རང་བཞིན་ནས་པའི་སྐྱེས་ཏེ། དེ་རང་བཞིན་ནས་དེ་ཟུག་ཡ་ཏོ་ཅོ་ཅོ་ཞིག་ཏན་ཏན་ཆ་ནོག་ལེ། སོང་པ་སང་སེམས་ནས་སྒོམ་དགོས་ཤེས་པོ་ད་ཉམས་ལེན་པོ་ལུས་ངག་ཡིད་དེ་ཉམས་ལེན་ཚུལ་མེད་ཀྱག། དེ་ན་ནས་ཡིད་ཀྱི་ཉམས་ལེན་པོ་ཚང་མའི་སང་ཁག་ཅན་ནོག་ལེ། ལུས་དང་ངག་གི་ཉམས་ལེན་པོ་ཅི་ཕི་ཅོ་ནོག་ཟེར་ན་ཡིད་ཀྱི་ཉམས་ལེན་པོ་ཡོང་ཅེས་སི་ཕི་ནོག་ལེ། ང་ཏང་སེམས་མི་ནང་ཉམས་ལེན་ཅིག་ཡོང་ཅེས་སི་ཕི། སེམས་མི་ནང་འགྱུར་བ་ཅིག་ཡོང་ཅེས་སི་ཕི། དཔེར་ན་ང་ཏང་ཀ་ཟུག་ཞུ་རུ་ཀ་རེ། ད་ང་ཏང་ལ་དྭགས་ལ། ད་དཔེར་ན་མཆོད་མེ་དཔེ་བྱས་ན། ད་མཆོད་མེ་དཔེ་མཆོད་མེ་མ་མཆོད་མེ་སྤར་ར་ཀྱག་སྤར་ཀྱག་ཕྱོགས་གཅིག་ནས་སངས་རྒྱས་སི་སྤྱན་ལ་ཕུལ་ཏེ་ནོག། ཕྱོགས་གཅིག་ནས་མཆོད་མེ་ང་ཏང་བསམ་བློ་བཏང་ཙ་ནས་མཆོད་མེ་གཅིག་སྤར་ར་ན་མཉམ་པོ་དེ་དེའུ་རང་བཞིན་ནས་དེའུ་ང་ཏང་ཕི་ལོག་ནས་ལུས་སེ་ང་ཏང་ཅིག་ཅོ་ཅེས་ཤིག་ནོག། ཡིན་ནའང་ལུས་སེ་ཅོ་མཁན་པོ་བྱས་ཏེ་སེམས་མི་ནང་ང་ཅིག་ཁྱད་ལེབ་བཅུག་ཅེས་པོ་ཡིན་ནོག་ལེ། ག་ཟུག་ཟེར་ན་དཔེར་ན་ཨི་མཆོད་མེ་བོའི་ཨི་མདུན་ནས་མུན་དིག་པོ་མེད་མཁན་ཅོ་ཙོགས་ལ་ཡ། དེ་ནས་ང་ཡང་ད་ཐེག་ཆེན་ནས་ཆོས་ཉམས་ལེན་ཅོ་མཁན་ཅིག་ན་དེ་ནས་ངའང་སེམས་ཅན་ཐམས་ཅད་དེ་མ་རིག་པའི་མ་ཤེས་སའི་མུན་དིག་པོ་ངའང་མེད་མཁན་ཅོ་ཐུབ་ཤིག་སེམས་པའི་བསམ་པའོ། འོ་དེ་བོ་སྐྱེ་བ་ཞིག་མ་ནས་ཁག་ཅན་ཡིན་ཀྱག་ལེ། མཆོད་མེ་ད་དཔེར་ན་ནང་མ་ནས་མང་པོ་ཞིག་ག་པའི་ཞག་དང་དེ་ནས་སྔ་ཐོག་ཕི་ཐོག་གཉིས་ཀ་ལ་ལ་དྭགས་སི་ནང་ཕལ་ཆེར་ཚང་མས་ཕུལ་ལ་འགྲོ་བསམ་མ་རག། དེ་ཕུལ་ཟ་ནས་དེ་ནས་ང་ཏང་ཨི་མཆོད་མེ་བོའི་ཨི་ཉེ་འཁོར་རེ་མུན་དིག་པོ་མེད་མཁན་ཅོས་ལ་དེ་ནས་ངའང་ཨེ་ནས་འགྲོ་བ་སེམས་ཅན་ཐམས་ཅད་དེ་མ་ཤེས་པའི་མུན་དིག་པོ་མེད་མཁན་ཅོ་ཐུབ་ཤིག་ཟེར་ནས་ཅིག་གི་སྨོན་ལམ་བཏབ་དགོས་ས་ཀྱག་ལེ། ད་དེའུ་ཡང་ང་ཏང་སྨོན་ལམ་པོ་སླ་མོ་ཞིག་གང་ཡིན་བ་དེ་དེ་ཙོགས་ཤིག་ཕྱོགས་ནས་བསམ་པ་བཏང་ན་དེའུ་ཡང་ཡང་སེམས་མི་ནང་བསམ་སེམས་མི་ནང་བསམ་མི་འདུག་ག་ན་མཉམ་པོ་དེ་ནས་སྟིང་མ་བདེན་པ་རང་རང་གོ་སྐབས་ཐོབ་པ་ན་མཉམ་པོ་འགྲོ་བ་སེམས་ཅན་ནས་སྡུག་བསྔལ་མེད་མཁན་ཅོ་ཅེས་དེ་ཚོ་གོ་སྐབས་ཅིག་ཐོབ་པ་ན་མཉམ་པོ་དེ་ནས་བདེན་པ་ཁོ་ར་དེ་ལུས་ངག་ནས་དེ་ཚོ་ཅོ་ཅེས་ཤིག་ཏན་ཏན་ཡོང་བ་ཀྱག་ལེ། སོང་པ་སང་ང་ཏང་ལུས་ནས་ཡང་ང་ཏང་ཕྱག་ཕུལ་ཅེས་པོ་ཉེ་དེ་ཞག་ནས་ཞུས་པིན། ཕྱག་ཕུལ་ཅེས་པོ་ཡིན་ཅེས་པོ་ལུས་སི་ཅིག་ཅོ་ཅེས་དང་ངག་གི་ཅོ་ཅེས་ཤིག་ཡང་ཡོད་ཀྱག། ང་ཏང་ལུས་ཀྱི་ཕྱག་པོ་ལུས་ཀྱི་ཕྱག་སོང་། ལུས་ཀྱི་མགོ་སྒུར་སྒུར་ཅོ་ཅེས་གཟུགས་པོ་སྒུར་སྒུར་ཅོ་ཐེངས་མ་མང་པོ་ཅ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 ིག་གི་དེ་ནས་པེ་ང་རྒྱལ་ཅག་ཅེས་པོ་རང་བཞིན་ནས་ཡོང་བ་ཀྱག་ལེ། ཡིན་ཅེས་པོ་ལུས་སི་ཅོས་ཏེ་ནོག། དེ་ཡིན་ན་ཡང་ཁྱད་པོ་སེམས་མི་ནང་ཁྱད་ལེབ་བཅུག་ཅེས་པོ་འདུག་ག་ལེ། མ་ཎི་པདྨེ་ཟེར་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་ང་ཏང་འདོན་ན་ནོག། མན་ཏྲ་ང་ཏང་མན་ཏྲ་ཟེར་མི་རོ་ལེ། ང་ཏང་གཟུངས་སྔགས་ཚང་མ་སྔགས་པོ་ཚང་མ་མན་ཏྲ་བོ་ཞུ་ན་དག་ས་ཅི་ཞུ་རུ་ད་ག་རེ་མན་ཏྲ་ཞུ་མཁན་པོ་ཡིད་སྐྱོབ་པ་ཡང་ན་སེམས་སྲུང་ཅེས་འདུག་ག་ལེ། སེམས་པོ་སྐྱོབ་སྟེ་བོར་ཅེས་པོ་མན་ཏྲ་ཟེར་ནོག་ལེ། མན་ཏྲ་དོན་དག་པོ་དེ་ནོག། ཡིད་སྐྱོབ་པ་ཟེར་ཏེ་ཡང་ན་སེམས་སྐྱོབ་སྟེ་བོར་ཅེས། ཅི་ནས་སྐྱོབ་སྟེ་བོར་ཅེས་ག་ནས་སྐྱོབ་སྟེ་བོར་ཅེས་ཟེར་ན་སེམས་ཡིན། སེམས་པོ་རྩོག་པོ་བསམ་མ་བཅུག་ག། སེམས་པོ་འདོད་ཆགས་ཞེ་སྡང་གཏི་མུག་སྐྱེ་མ་བཅུག་ག། སེམས་མི་ནང་འགྲན་སེམས་ནང་ཕྲག་དོག་སྐྱེ་མ་བཅུག་ག། སེམས་པོ་དགེ་བའི་ཕྱོགས་ལ་སྲུངས་ཏེ་བོར་ཅེས། སེམས་མི་ནང་ང་ཏང་ཡང་བསམ་བློ་རྩོག་པོ་སྐྱེ་མ་བཅུག་ག། བསམ་བློ་བཟང་པོ་ཞིག་གི་ཕྱོགས་ལ་སྲུངས་ཏེ་བོར་ཅེས་པོ་ང་ཏང་མན་ཏྲ་ཞུ་ནོག་སོང་ང་ལེ། དེ་ནས་ང་ཏང་ད་ག་ཟུག་གི་སྲུངས་ཏེ་བོར་ར་ཀྱག་ཟེར་ན་དཔེར་ན་ཨོཾ་མ་ཎི་པདྨེ་ཧཱུྃ་ཟེར་ན་མཉམ་པོ་ང་ཏང་འཕགས་པ་སྤྱན་རས་གཟིགས་སྒོམ་མ་ཀྱག་ཧ། འཕགས་པ་སྤྱན་རས་གཟིགས་སྒོམ་མ་ན་མཉམ་པོ་འཕགས་པ་སྤྱན་རས་གཟིགས་སྒོམ་མ་ན་མཉམ་པོ་དེ་ནས་བདེན་པ་ཁོ་རང་ང་ཏང་སེམས་མི་ནང་རྩོག་པོ་བསམ་མ་བཅུག་ག། ད་འཕགས་པ་སྤྱན་རས་གཟིགས་ཀྱི་སྐུ་གསུང་ཐུགས་ཀྱི་ཡོན་ཏན་པོ་ཡིད་ལ་བསམ་ཅེས་ཡིན་འགྲོ། ཡང་ན་མ་ཎི་ཡིག་དྲུག་ནང་སྦྱར་ཏེ་དེ་ནས་ང་ཏང་པེ་ཡང་ག་ཟུག་རྒྱལ་ལ་ཞིག་བསམ་ནང་དེ་ཟུག་ཞིག་བསམ་ནང་། དེ་ཟུག་ཞིག་བསམ་མིན་ཅིག་གི་ད་མ་ ནི་པདྨེ་འདོན་ན་མཉམ་འཕགས་པ་སྤྱན་རས་གཟིགས་སེ་མིན་ན་འཕགས་པ་སྤྱན་རས་གཟིགས་སེ་མིན་ན་ཡོད་ན་མཉམ་པོ་ཁོང་ཁྲོ་སྐྱེ་ཅེས་མ་ནོག། དེ་ནས་ང་ཏང་ང་རྒྱལ་སྐྱེ་ཅེས་མ་ནོག། འཕགས་པ་སྤྱན་རས་གཟིགས་སེ་མིན་ན་ཡོད་ན་མཉམ་པོ་གཞན་མ་ཚིག་ཅེས་མ་ནོག། དེ་ཟུག་ཞིག་མ་ནི་མེད་ནོག། སོང་པ་སང་འཕགས་པ་སྤྱན་རས་གཟིགས་སེ་མིན་ན་སྒོམ། འཕགས་པ་སྤྱན་རས་གཟིགས་ཀྱི་ཡོན་ཏན་སེ་མིན་ན་སྒོམ། འཕགས་པ་སྤྱན་རས་གཟིགས་དང་འབྲེལ་ཏེ་ང་ཏང་བླ་མ་བཀའ་དྲིན་དམ་པ་ཀུན་ནི་གསུང་ཀ་ནས་གསུང་ཀུན་སེ་མིན་ན་ཅིག་སེ་མ་ན་མཉམ་པོ་དེ་ནས་སེ་མིན་ན་འདོད་ཆགས་ཞེ་སྡང་གཏི་མུག་ཁོང་ཁྲོ་ང་རྒྱལ་འགྲན་སེམས་ཀུན་སྐྱེ་མ་བཅུག་པ་སྲུངས་ཏེ་བོར་ར་ཀྱག་ལེ། ང་ཏང་སྐྱིད་པའི་ཆོ་ག་བདེ་བའི་ཆོ་ག་ཡང་ན་ཆོས་སི་ཆོ་ག་ཡང་ན་དགེ་བའི་ཆོ་ག། འོ་དེ་ཕི་ང་ཏང་མན་ཏྲ་ཞུས་སོང་། དེ་ནས་ང་ཏང་ཨོཾ་མ་ཎི་པདྨེ་འོ་ཙོགས་ཤིག་འདོན་ན་ད་ང་ཏང་མང་པོ་ཚང་མས་འདོན་དུ་ནོག་ལེ། དེ་ཟུག་འདོན་ན་ཡང་ཨོཾ་ཟེར་ན་མཉམ་པོ། ད་ཨི་ཟུག་ཨོཾ་ཟེར་ན་མཉམ་པོ་དེ་ནས་རང་རང་ལུས་ངག་ཡིད་གསུམ་བསམ་པ་བཏང་ཅེས་འདུག་ག་ལ། ཨ་ཨོ་མ་ཟེར་མཁན་པོ་ལུས་ངག་ཡིད་གསུམ་པོ་ཟེར་དུ་ནོག་པ། དེ་ནས་ངའི་ལུས་ངག་ཡིད་གསུམ་པོ་བསམ་པ་བཏང་ཅེས་འདུག་ག་ལེ། ཡང་ན་ཕྱོགས་གཅིག་ནས་ཨི་ཟུག་བསམ་ན། ངའི་མ་དག་པའི་ད་དྲི་མ་ཡོད་མཁན་ནི་ངའི་སྐྱོན་ཅན་ནི་སྐྱོན་ཡོད་མཁན་ནི་ཧ། ངའི་སྐྱོན་ཡོད་མཁན་ནི་ལུས་ངག་ཡིད་གསུམ་པོ་ཟེར་དུ་ནོག་ཧ། ཨོཾ་ཟེར་ན་མཉམ་པོ་ངའི་སྐྱོན་ཡོད་མཁན་ནི་ལུས་ངག་ཡིད་གསུམ་པོ་ཟེར་དུ་ནོག། སྐྱོན་ཟེར་ན་མཉམ་པོ་འདུག་ག་ལེ། ཨོཾ་ཟེར་ན་ཞུ་ན་མཉམ་པོ། མ་ཎི་ཞུ་ན་མཉམ་པོ་མ་ཎི་ཞུ་མཁན་པོ་ང་ཏང་ནོར་བུ་ཞུས་དུ་ནོག། པདྨ་ཟེར་ན་ང་ཏང་མེན་ཏོག་པདྨ་ཞུས་དུ་ནོག། ཧཱུྃ་ཟེར་མཁན་པོ་སྨོན་ལམ་ཨིན་ནོག་ལེ། ད་མ་ཎི་པདྨ་ཟེར་མཁན་པོ་འཕགས་པ་སྤྱན་རས་གཟིགས་ཅིག་ང་ཏང་ནོར་བུ་ནང་མེན་ཏོག་པདྨ་བསྣམས་སེ་ཡོད་མཁན་སོང་པ་སང་མ་ཎི་པདྨ་བསྣམས་སེ་ཡོད་མཁན་ནི་འཕགས་པ་སྤྱན་རས་གཟིགས་པོ་ཞུས་ཏེ་ནོག་ལེ་སོང་ཨ། དེ་ནས་ཨོཾ་མ་ཎི་པདྨ་ཟེར་ན་ཡང་ན་མ་ཎི་ནང་པདྨ་གཉིས་ཀའི་ཐབས་དང་ཤེས་རབ་ཐབས། བྱང་ཆུབ་པའི་སེམས་ནང་ཤེས་རབ་པོ་ད་སྟོང་ཉིད་རྟོགས་པའི་ཤེས་རབ་པོ་བསམ་བློ་བཏང་ན། ད་ཨོཾ་མ་ཎི་པདྨེ་ཟེར་ན་མཉམ་པོ་ཅི་ཧ་གོ་ཟེར་ན་ངའི་སྐྱོན་ཡོད་མཁན་ནི་ལུས་ངག་ཡིད་གསུམ་པོ་ཐབས་དང་ཤེས་རབ་གཉིས་ཀ་བོའི་བཞག་སྟེ་ང་ཏང་འཕགས་པ་སྤྱན་རས་གཟིགས་ཀྱི་ལུས་ངག་ཡིད་གསུམ་པོ་གྱུར་ཅིག་ཟེར་ཏེ་ནོག་ལེ། ད་དོན་དག་རྡོག་རྡོག་བཤད་ན་ཨོཾ་མ་ཎི་པདྨེ་ཧཱུྃ་ཟེར་ན་ངའི་མ་དག་པའི་ཧ་ལ་ངའི་སྐྱོན་ཡོད་མཁན་ནི་ལུས་ངག་ཡིད་གསུམ་པོ་ཐབས་དང་ཤེས་རབ་གཉིས་ཀའི་བཞག་སྟེ་ངའི་སྐྱོན་ཡོད་མཁན་ནི་ལུས་ངག་ཡིད་གསུམ་པོ་གྱུར་ཏེ་འཕགས་པ་སྤྱན་རས་གཟིགས་ཉེ་རང་ཙོགས་སེ་ལུས་ངག་ཡིད་གསུམ་པོ་གྱུར་ཅིག་ཟེར་དང་ད་དེའུ་གཅིག་འོ་ན་དེའུའང་དེ་ནས་སེམས་ཅན་ཐམས་དེའུ་གྱུར་ཏེ་ན་དེ་ནས་སེམས་ཅན་ཐམས་ཅད་ལ་ཕན་ཐོགས་ཐུབ་ཤིག། སེམས་ཅན་ཐམས་ཅད་ནི་སྡུག་བསྔལ་མེད་པ་བཅོ་ཐུབ་ཤིག་ཟེར་ཏེ་ནོག་ལེ། ད་ཨོཾ་མ་ཎི་པདྨེའི་དོན་དག་པོ་དེ་ནོག་ལེ། ང་ཏང་མ་ཎི་པདྨེ་ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཟེར་རིན་ཅིག་གི་དོན་དག་པོ་སེམས་མེད་ན་ཅི་བསམ་དགོས་ཟེར་ན། ངའི་སྐྱོན་ཡོད་མཁན་ནི་ལུས་ངག་ཡིད་གསུམ་པོ་གྱུར་ཏེ་འཕགས་པ་སྤྱན་རས་གཟིགས་ཉེ་རང་ཙོགས་སེ་ལུས་ངག་ཡིད་གསུམ་ཞིག་ང་ཐོབ་ཤིག་ཟེར་མཁན་པོ་དེ་ནི་ག་ཟུག་གི་ཐོབ་ཤིག་ཟེར་ན། དེ་ནི་ང་ཏང་ཐབས་དང་ཤེས་རབ་གཉིས་ཀ་ཉམས་ལེན་བཅོས་ཏེ་ངའི་ལུས་ངག་ཡིད་གསུམ་ད་ཅི་ལོ་ངའི་སྐྱོན་ཡོད་མཁན་ནི་ལུས་ངག་ཡིད་གསུམ་པོ་གྱུར་ཏེ་འཕགས་པ་སྤྱན་རས་གཟིགས་ཀྱི་ཙོགས་སེ་ལུས་ངག་ཡིད་གསུམ་ཞིག་ཐོབ་ཤིག་ཟེར་ཏེ་དེ་ཅི་ཕི་ཡ་ཞུས་ན་མཉམ་པོ་དེ་ནི་འགྲོ་བ་སེམས་ཅན་ལ་ཡང་ཕན་ཐོགས་ཅེས་སི་ཕི་ཡ་ཟེར་ཏེ་དེ་ཟུག་ཞིག་སེམས་མེད་ན་བསམ་དགོས་ཤེས་པོ་མ་ནི་ཁག་ཅན་ཡིན་ཀྱག་ལེ། དེ་ནི་དེའུ་བསམ་མེད་ཅིག་གི་དེ་ནི་ང་ཏང་ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཟེར་ཏེ་དེ་ཟུག་གི་དོན་ན་བདེན་པ་ཁོ་རང་སེམས་པོ་དགེ་བའི་ཕྱོགས་ལ་ལུས་ཤེས་སང་དེ་ནས་སེམས་པོ་ཆོས་སི་ཕྱོགས་ལ་ལུས་ཤེས་སང་དེ་ཟུག་ཏན་ཏན་ཆ་ཀྱག་ལེ། དེའུ་མ་ནི་ཁག་ཅན་ཡིན་ཀྱག། ང་ཏང་སེམས་མེད་ཉམས་ལེན་པོ་འདུག་ག་ལེ། ཡང་ཞུ་བ་མི་རུ་བ་སེམས་པ་བཟང་པོ་ཚང་མའི་སང་ཁག་ཅན་ཡིན་ནོག་ཟེར་མཁན་པོ་དོན་དག་པོ་དེའུ་ནོག་ལེ། ད་ང་ཏང་སེམས་པ་བཟང་པོ་ཡོད་ན་དེ་ནས་ལུས་དང་ངག་གི་དགེ་བ་བོ་རང་བཞིན་ནས་ཡོང་བ་ཀྱག། རང་བཞིན་ནས་ཡོང་བཅུག་པ་ཀྱག། སྐྱོད་པ་སང་སེམས་པ་བཟང་པོ་ཟུག་སེམས་བཟང་པོ་མ་ནི་ཁག་ཅན་ཡིན་ནོག་ཟེར་ཏེ་ཧ་ལ་སེམས་པ་བཟང་པོ་དེ་ནི་ཆོས་ཉམས་ལེན་གུན་ནང་ནས་དེ་ང་ཏང་སྙིང་པོ་ང་ཏང་སེམས་པ་བཟང་པོ་བཅོ་དགོས་ཤེས་ནོག་ཟེར་ཏེ་དེ་སེམས་པ་བཟང་པོ་བཅོས་ན་དེ་ནི་གཞན་མ་ཚང་མ་རང་བཞིན་ནས་ཡོང་ཅེས་ཤིག་ཡོང་ང་ཀྱག། ཏན་ཏན་ཡིན་ཀྱག། དེ་ནི་ཡང་ཆོས་དང་དེ་ཟུག་མ་ནི་མང་པོ་ཞིག་ཉམས་ལེན་བཅོ་མ་ཐུབ་པ་ནང་སེམས་པ་བཟང་པོ་ད་མ་ནི་ཏན་ཏན་ཅོག་ཞིག་ང་ཏང་ཧ་གོ་ཅེས་ཡིན་ནོག། དེ་ནི་དེའུ་ང་ཏང་སེམས་མེད་ན་ཨི་ཟུག་བཅོ་དགོས་ཤེས་མ་ནི་ཁག་ཅན་ཡིན་ཀྱག། ད་དེ་རིང་ངི་རྩ་བ་ནང་འབྲེལ་ཏེ་སྤེ་ར་ཚིག་གསུམ་ཞུ་ན། དེ་ནས་ད་ང་ཏང་ད་མོ་མདང་ནས་ང་ཏང་སྨོན་ལམ་བཏབ་སྟེ་ཧ་ལ་ལས་དང་ཉོན་མོངས་བདུད་ཀྱི་ལས་རྣམས་ནི་སྒྲོལ་ཏེ་དེ་ནས་ང་ཏང་འཇིག་རྟེན་ནས་འགྲོ་བ་སེམས་ཅན་ཀ་རུ་ཀ་ཟུག་ཞིག་ལྷ་དང་མིའི་ཀ་ཟུག་ཞིག་ནས་སྐྱེ་བ་ལེན་པའི་དུས་ལ་ང་ཏང་མེ་ཏོག་པདྨ་འདམ་མེ་སྐྱེས་ཀྱང་འདམ་མེ་དྲི་མ་མ་ཆགས་པ་ཙོགས་ལ་ང་ཏང་བྱང་ཆུབ་སེམས་དཔའ་རྣམས་ཀྱིས་འཁོར་བའི་གནས་ཡ་སྐྱེས་ཏེ་ཡོད་ན་ཡང་འཁོར་བའི་གནས་དྲི་མ་མ་ནས་མ་གོས་པ། དེ་ནས་ཉི་མ་དང་ཟླ་བ་ཙོགས་ལ་ཡ་ཨིན་བ་ང་ཏང་ལན་ལ་ཨི་ཟུག་ཞིག་ཐོབ་ན་ང་ཨི་ཟུག་ཞིག་ཐོབ་ན་ཨི་ཟུག་ཞིག་ཐོབ་ན་བསམ་སྟེ་ལན་དང་རེ་བ་མ་ནས་མ་གཟིགས་ས། དེ་ནས་པའི་ཁོ་རང་བྱང་ཆུབ་སེམས་དཔའ་རྣམས་ཀྱིས་ཉམས་ལེན་ཀ་ཟུག་ཞིག་མཛད་ད་ཙོགས་ལ་ཡ་དེ་ནས་ང་ཏང་ཉམས་ལེན་དེ་ཟུག་ཞུ་ཞིག་ཆ་ཞིག་ཟེར་ཏེ་གསུངས་ཧ་ལ་ལེ། དེ་ནས་དེ་ཟུག་དེ་ནས་ལ་ང་ཏང་ལས་དང་དེ་ཟུག་གི་མ་ནས་ལ་དེ་ནས་པའི་ཁོ་རང་རང་རང་བསམ་བཞིན་དུ་ཡ། སྙིང་རྗེ་དང་སྨོན་ལམ་མི་དབང་གིས་ཅིག་སྐྱེ་བ་ལེན་ན་ཡང་སྐྱེ་བ་ལེན་པའི་སྐྱེ་བ་བླངས་ཏེ་ཧ་ལ། འཁོར་བའི་གནས་པོ་ཡང་ན་སྐྱེ་བ་ལེན་ན་ནང་མཉམ་པོ། དེ་ནས་ནམ་མཁའི་མཐའ་དང་མཉམ་པའི་དེ་ནས་ང་ཏང་སངས་རྒྱས་ཀྱི་ཞིང་འདུག་པ་ལེ། པའི་སངས་རྒྱས་སི་ཞིང་པོ་མ་གྲངས་ཀ་མ་ནས་མེད་ཀ་ནས་སངས་རྒྱས་སི་ཞིང་གི་ ཁྱོན་ཟེར་ན་མཉམ་པོ་ད་དེ་ཞིང་ངི་ཚད་པོ་ད་རིང་ཚད་མཐོ་ཚད་ཀ་ཟུག་ཞིག་ནང་དེ་སངས་རྒྱས་སི་ཞིང་ནམ་མཁའི་མཐའ་དང་མཉམ་པའི་ཧ་ལ་ནམ་མཁའ་ཙམ་ཞིག་ཡོད། དེ་ཟུག་ཅིག་གི་སངས་རྒྱས་སི་ཞིང་ངི་ཚད་པོ་བོར་ཏེ་དེ་བོའང་ད་ཀ་ཟུག་ཅིག་ཡོད་མཁན་པོ་ནང་དེ་དེ་བོ་ང་ཏང་ཕྱོགས་གཅིག་ག་མ་ན་ལ་པའི་ཕྱོགས་བཅུ་ཀ་འདུག་ག་ལེ། དེ་ནི་ཇི་ཙམ་པར་ཟེར་ན་མཉམ་པོ་དེ་ནི་སེམས་ཅན་གྱི་དེ་ནི་ཕྱོགས་བཅུ་ན་བཞུགས་སུ་ཡོད་མཁན་ནི་དེ་བོ་ང་ཏང་སེམས་ཅན་གྱི་རྣམ་པ་འདུག་ག་ལེ། ད་སེམས་ཅན་ཁོ་རང་ཀ་ཟུག་ཞིག་ག་མ་ནེ་དུད་འགྲོ་སྐྱེས་ཏེ་ཡིན་ནང་དམྱལ་བ་སྐྱེས་ཏེ་ཡིན་ནང་ཡི་དྭགས་སྐྱེས་ཏེ་ཡིན་ནང་ཡང་རྟ་བ་ལང་བོང་ཀ་ཟུག་ཞིག་དེ་རྣམ་པ་སེམས་ཅན་ནི་རྣམ་པ་མ་ནེ་མང་པོ་ནོག་ལེ། གཟུགས་མ་ནེ་མང་པོ་ནོག་སྣ་ཁ་མ་ནེ་མང་པོ་ནོག་དེ་ཙམ་ཞིག་སྣ་ཁ་ཙམ་ཞིག་ཡོད་ན་ལེ་ཇི་ཙམ་པ་ཟེར་ན་སེམས་ཅན་གྱི་རྣམ་པ་པའི་སྣ་ཁ་ཙམ་ཞིག་ཇི་ཙམ་ཀ་ཟུག་ཅིག་ཡོད་ན་ཡང་ཞུས་སོ། དེ་ནི་དེ་ཚང་མས་ཧ་ལ་དེ་ནི་ངན་སོང་གི་སྡུག་བསྔལ་ད་དེ་ཚང་མས་དེ་ནི་ང་ཏང་དམྱལ་བ་ཡི་དྭགས་དུད་འགྲོ་གསུམ་མའི་སྡུག་བསྔལ་ད་སྤྱིར་བཏང་ནི་དེ་གུན་ནི་ད་དམྱལ་བ་ཡི་དྭགས་དུད་འགྲོ་ཡིན་ན་ཅི་ཕི་ཞུས་ཏེ་ནོག་ཞུ་ན་ད་ང་ཏང་པའི་དམྱལ་བ་ཡི་དྭགས་དུད་འགྲོ་བོ། དེ་ནི་པའི་སྡུག་བསྔལ་གུན་ན་པའི་སྡུག་བསྔལ་ཤུགས་ཆེན་མོ་ད་སྤྱིར་བཏང་ནི་དམྱལ་བ་ཡི་དྭགས་དུད་འགྲོ་བ་སྐྱེ་བ་ལེན་ཅེས་པོ་ང་ཏང་སྡིག་པ་མི་དགེ་བའི་ལས་སི་བྱས་ཏེ་སྐྱེ་བ་ལེན་ཏེ་ནོག་ད་ནི་ཉེ་ཞུ་བ་ཚོ་ལ་སྡིག་པ་ཆེ་བ་བྱས་ཏེ་ཨེ་ནི་དམྱལ་བར་སྐྱེ་ཅེས་དང་འབྲིང་བ་བྱས་ཏེ་ཡི་དྭགས་སྐྱེ་ཅེས་དང་སྡིག་པ་ཆུང་བ་བྱས་ཏེ་དུད་འགྲོ་བར་སྐྱེ་ཅེས་ཤིག་ཡོང་ང་ནོག་ལེ། འོ་དེ་ཟུག་ཡོངས་ཏེ་ནོག་ད་དེ་གུན་ང་ཏང་དམྱལ་བ་ཡི་དྭགས་དུད་འགྲོ་གུན་ན་སྡིག་པའི་འབྲས་བུ་ཡིན་པ་སང་པའི་ཁོ་རང་སྡུག་བསྔལ་མ་ནེ་སྡུག་བསྔལ་མ་ནེ་ཆེན་མོ། དེ་སྡུག་བསྔལ་མ་ནེ་ཆེན་མོ་ཡོང་ཅེས་ད་ཡི་དྭགས་སྤྱིར་བཏང་ནི་ཁ་ཐོག་ཞིག་ནེ་བཤད་ན་དེ་ནི་ཡི་དྭགས་པའི་བཀྲེས་སྐོམ་མི་སྡུག་བསྔལ་འདུག་ག་ལེ། པའི་ཆུ་མ་ཐོབ་ཁར་ཇི་མ་ཐོབ་པའི་ཧ་ལས་པའི་སྡུག་བསྔལ་ཆེན་མོ། ད་དཔེར་ན་ང་ཏང་ཐུགས་བསམ་སལ་ན་དེ་ཉི་མ་གཅིག་ཙོགས་ཤིག་ད་གལ་ཏེ་མི་ཞིག་ཁར་ཇི་མ་ཐོབ་ན་ཡང་ན་ཁར་ཇི་སྒོར་དེ་རིགས་མ་ནེ་མ་ཐོབ་ན་དེ་ནི་པའི་སྡུག་བསྔལ་འདུག་ག་ལེ། ལྟོགས་པའི་སྡུག་བསྔལ། སྐོམ་པའི་སྡུག་བསྔལ། ང་ཏང་ཆུ་མ་ནེ་མེད་ཚ་བྱས་དེ་ཟུག་སླེབས་ན་སྐོམ་པའི་སྡུག་བསྔལ། ད་ཡི་དྭགས་ཀུན་པའི་མེ་གཟུགས་པོའི་ནང་མེ་འབར་ར་ཙོགས་སེ་ཙམ་དཀགས་པོ་འདུག་ག་ལེ། དེ་ནི་ཁར་ཇི་པའི་མ་ནེ་མ་ཐོབ་པ། དེ་ནི་དཔེར་ན་ང་ཏང་སྐོམ་ན་སྐོམ་ན་སྐོམ་ན་ཁོ་རང་གི་ལས་སི་དབང་གིས་དེ་ནི་ང་ཏང་པའི་གཙང་པོ་རེ་མདུན་ན་སླེབས་ན་ཡང་ཆུ་མ་ནེ་མཐོང་ཁོ་རང་མཐོང་ང་མེད་ཀྱག་ལེ། ད་ཁོ་རང་རང་ར་ལས་སི་དབང་གིས་ཡི་དྭགས་ཀུན་ལ་པའི་གཙང་པོའི་གཡོག་གི་དེ་བྱེ་མ་ནང་གཙང་པོའི་གཡོག་གི་རྡོ་བ་ནང་དེ་ཟུག་པོ་མ་ནེ་ཆུ་མ་ནེ་པད་ཁོ་རང་མ་ནེ་མིག་ག་མཐོང་ང་མེད་ཀྱག་ལེ། ད་ག་ད་རང་ར་པའི་དེ་ཟུག་ལས་བསགས་ཚུལ་པོ་ཙང་ད་སྔན་མ་སེར་སྣའི་དབང་གིས་ལས་མ་ནེ་ཤུགས་ཆེན་མོ་བསགས་ཏེ་ཡོད་ན་དེ་དེའི་དབང་གིས་དག་ས་པའི་ཆུའང་མི་ཐོབ་ཅེས་ཁར་ཇིའང་མི་ཐོབ་ཅེས་དེ་ཧ་ལས་པའི་སྡུག་བསྔལ་ལེ། དེ་ཆུ་རིགས་ཀྱི་མདུན་ལ་སླེབས་ན་མིག་གིས་མ་ནེ་མི་མཐོང་ཅེས། ཁར་ཇི་རིགས་མདུན་ལ་སླེབས་ན་པད་ཁོ་རང་རྣག་དང་ཁྲག་མ་ནེ་ཁར་ཇི་མ་ནེ་མ་མཐོང་མཁན་རིགས་འདུག་ག་ལེ། དེ་ཟུག་སྔན་མ་ལོ་རྒྱུས་རེ་ཡང་འདུག་ག་ལེ། ད་ག་ད་ཏོ་ཏོ་བཤད་ན་ཡི་དྭགས་ཀྱི་དེ་ཟུག་སྡུག་བསྔལ་ཡོད་ཀྱག་ལེ། དེ་དུད་འགྲོ་ཙོགས་ཤིག་ན་སྡིག་པ་རེ་ཁ་མེད་ལྕེ་མེད་དེ་སེམས་ཅན་ཀུན་ད་མདང་དེ་རིང་ཡང་མེད་ཀྱག་མ་ནེ་སྔན་མ་ཀུན་ད་པའི་དཀགས་པོ་ནོག་ལེ། ད་མེད་ང་ཏང་མིག་ནེ་མཐོང་ཅེས་ཡོད་མཁན་ཀུན་ཡིན་ནའང་ད་མདང་དེ་རིང་ག་རི་ཡོད་དོ་ནོག་མོ་ཨི་ཟུག་ཡིན་ན་དེ་ནི་ང་ཏང་འོ་ཅ་ལག་འོ་ལ་སྐད་ཆ་ཙམ་དེ་ཟུག་ཡོད་དོ་ནོག་དེ་ཟུག་མེད་ཟེར་ནས་ད་སྔན་མ་གཡག་ཡིན་འགྲོ་མཛོ་ཡིན་འགྲོ། ཨེ་ནི་བོང་བུ་ཡིན་འགྲོ་རྟ་ཡིན་འགྲོ་སྒལ་ཁལ་ཏེ་དེ་པའི་ཁོ་རང་སུ་ཞིག་ད་ང་འདི་དེ་རིང་ང་གོ་བ་ཟུམ་མ་རག་དེ་རིང་ང་གྲོད་པ་ཟུམ་མ་རག་དེ་རིང་ང་ཅི་ཅིག་ངལ་ཏེ་རག་དེ་རིང་ང་ཡོང་ཅེས་མི་རག་ཅིག་རག་ཟེར་ཏེ་གཅིག་ཀྱང་ཚིག་གཅིག་ཀྱང་ཟེར་ཅེས་མ་ནེ་མེད་ཀྱག་ལེ། ད་སྦྱིན་བདག་པའི་ཁར་ཇི་བཏང་ནོག་ད་ཡིན་ན་ཡང་ད་སྦྱིན་བདག་པའི་ཙམ་ཞིག་དགོས་དགོས་ཤིག་པའི་ཁོ་རང་བཀོལ་ཏེ་ནོག་ལེ། སྡིག་པ་རེ་ཁོ་ཐག་ཅེས་ཡོད་ནའང་མེད་ནའང་དེ་ནི་བོང་བུ་ཡིན་ནའང་ད་ཁོ་དཀགས་པོ་མ་ནེ་ཧ་ལས་པའི་དཀགས་པོ། བཀོལ་སྤྱོད་ཀྱི་སྡུག་བསྔལ་ཟེར་མཁན་པོ་འོ་དོ་ནོག་ལེ། ད་སྡིག་པ་རེ་ཟུར་མོ་རག་ཟེར་ས་མ་ནེ་མེད་མཁན། ད་མི་ཡིན་ན་དེ་རིང་ང་ཟུར་མོ་རག་པ་ལས་ལ་ཆ་ཡང་ཅི་མི་རག་ཟེར་ཏེ་ཨ་རམ་འདུག་ཅེས་ཤིག་ཡོད་ཀྱག་པ། དེ་རིང་ང་ཟུར་མོ་རག་ཧོས་པི་ཊལ་ལ་ཆ་ཟེར་ཏེ་ད་བོང་བུ་ཀུན་མེད་ཀྱག་ལེ། ད་སྦྱིན་བདག་པོ་ཧ་གོ་སྟེ་ཕི་ལོག་ག་པེ་ཅི་དོང་ཞིག་ཧ་གོ་སྟེ་མ་ནེ་འགྱེལ་ཏེ་ཅི་དོང་ཞིག་སོང་སྟེ་ཡོད་ན་མ་ནེ་དེ་ནི་མ་ནེ་དཀགས་པོ་ནོག་ལེ། བཀོལ་སྤྱོད་ཀྱི་སྡུག་བསྔལ། དེ་ཟུག་མ་ནེ་མེད་མཁན་ན་བདག་མེད་དེ་སེམས་ཅན་རིགས་ཡིན་ན་དེ་ནི་གཅིག་གིས་གཅིག་ཟ་བའི་སྡུག་བསྔལ། ད་དཔེར་ན་རི་དྭགས་རི་ཡི་འདུག་ག་ནེ་རི་དྭགས་རི་ཚོ་རི་ཡིན་ན་མ་ནེ་ཁོ་རང་མ་ནེ་ལངས་ཆོག་ཆོག་ཤོར་ཆོག་ཆོག་ཆོག་སྟེ་མ་ནེ་ནམ་སུ་ཞིག་གིས་ཅི་ཟ་བཏང་འདུག་ག་ལེ། ཟོས་བཏང་གནོད་པ་སྐྱེལ་ལེ་མ་ནེ་ཧ་མ་ནེ་གོ་ཅེས་མ་ནེ་མེད་མཁན་པའི་འཇིགས་སྣང་གཅིག་གིས་གཅིག་ནི་གཞན་མའི་ཟ་ཅེས་དང་ཟ་ཅེས་སི་སྡུག་བསྔལ། དེ་དམྱལ་བ་ཡིན་ན་པའི་ཚ་གྲང་གི་སྡུག་བསྔལ། ད་དམྱལ་བའི་སྡུག་བསྔལ་གོ་དེ་པའི་དེ་ཟེར་དེ་པའི་མ་ནེ་ཅིག་སེམས་མེད་ན་མ་ནེ་མི་ཤོང་ཅེས་རང་རང་ལག་པ་མེ་ཙ་པིག་ཞིག་ཐུག་ན་ཙམ་ཞིག་དཀགས་པོ་རག་ཧ་ལེ། དེ་ནི་དགུན་དགུན་ལ་ང་ཏང་གྲང་མོ་ན་ཙམ་ཞིག་དཀགས་པོ་རག་དེ་ཚ་གྲང་གི་སྡུག་བསྔལ་ང་དེ་དམྱལ་བའི་ཚ་གྲང་གི་སྡུག་བསྔལ་པོ་ད་མེད་ན་མདང་དེ་རིང་ང་ཏང་མྱོང་མཁན་ནི་ཚ་གྲང་གི་སྡུག་བསྔལ་མ་ཅང་གང་མན་མཁན་ལེ། མ་ནེ། འོ་དེ་ཟུག་ད་ཏོ་ཏོ་བཤད་ན་དེ་ནི་ང་ཏང་དམྱལ་བ་ཡི་དྭགས་དུད་འགྲོ་གསུམ་མའི་སྡུག་བསྔལ་པོ་ཅི་ཕི་ཞུ་ངན་སོང་སྡུག་བསྔལ་ཞིག་རིན་པོ་ཅི་ཕི་ཞུ་སྟེ་ནོག་ཞུ་ན་ད་དཔེར་ངན་སོང་གི་སྡུག་བསྔལ་པོ་ཧ་ལས་པ་མ་སྡུག་བསྔལ་ཆེན་མོ་ཡིན་པ་སང་དེ་ནི་དེ་ཕི་ཞུ་སྟེ་ཀྱག་ལེ། ངན་སོང་སྡུག་བསྔལ་ཟེར་ཏེ་ད་ངན་སོང་ཟེར་མཁན་པོ། དེ་ང་ཏང་སྡིག་པའི་དབང་གིས་དེ་ནི་ང་ཏང་བདེ་འགྲོ་ནང་ངན་འགྲོ་གཉིས་ཀྱི་ནང་ནས་ངན་འགྲོ་བ། དེ་ནི་ངན་སོང་ཀ་ཀ་ངན་སོང་ཟེར་ན་ཀ་ཟེར་ན་དམྱལ་བ་ཡི་དྭགས་དུད་འགྲོ་གསུམ་པོ་ངན་སོང་ཞུ། དེ་ནི་དེ་གསུམ་མའི་སྡུག་བསྔལ་ཧ་ལེ། དེ་ནི་ང་ཏང་དེ་གསུམ་མའི་སྡུག་བསྔལ་བོ། དེ་ནི་ད་དེ་གསུམ་མའི་སྡུག་བསྔལ་ཙོགས་སེ་ད་དེ་ཟུག་མ་ན་ལ་དེ་སྡུག་བསྔལ་ཀ་ཟུག་ཞིག་མྱོང་བ་དང་སྡུག་བསྔལ་ཚང་མ་རབ་ཏུ་ཞི་བ་ཟེར་ན་དཔེ་མེད་མཁན་ཆ་ཅེས་ལེ། འདུག་ག། མེ་ཤི་ན་ད་མེ་ཞི་བ་ཟེར་ན་མེ་ཤི་ཅེས། དེ་ནི་ཁོང་ཁྲོ་ཞི་བ་ཟེར་ན་ཁོང་ཁྲོ་མེད་མཁན་ཆ། ད་དེ་ཙོགས་སྡུག་བསྔལ་ཞི་བ་ཟེར་ན་སྡུག་བསྔལ་མེད་མཁན་ཆ་ཅེས་འདུག་ག་ལེ། དེ་སྡུག་བསྔལ་མེད་མཁན་ཆ་ཞིག་ཟེར་མཁན་པོ་ནོག་ལེ། དེ་དེ་ཙམ་མ་ན་ལ་དེ་སྡུག་བསྔལ་མེད་པ་ཆ་གཅིག་པོ་མ་ན་ལ་དེ་སྡུག་བསྔལ་མེད་པ་སོང་སྟེ་ན་དེ་ནི་ད་ངན་སོང་ང་དམྱལ་བ་ཡི་དྭགས་དུད་འགྲོའི་སྡུག་བསྔལ་ཀུན་མེད་མཁན་སོང་སྟེ། དེ་ནི་གནས་སྐབས་ལྷ་དང་མི་ཡང་ན་ལྷ་ཡང་ན་མིའི་དཔལ་འབྱོར་འདུག་ག་ལེ། ཡང་ན་ལྷ་དང་མིའི་གོ་འཕང་ཐོབ་ཅེས་སི་ནང་འདྲ། ཡང་ན་ལྷ་དང་མིའི་ཡོན་ཏན་ཀུན་ཐོབ་སྟེ་འདུག་ག་ལེ། དེ་ནི་ལྷ་དང་མིའི་བདེ་བ་དག་ལ་ཟེར་ན། དེ་ནི་ལྷ་དང་མིའི་དཔལ་འབྱོར་ལ། ཡང་ན་ལྷ་དང་མིའི་མཐུན་རྐྱེན་ཀུན་ལ་འགྲོ་བ་ཀུན་འགོད་ཅིང་ཟེར་ན་དེ་ནི་ང་ཏང་དམྱལ་བ་ཡི་དྭགས་དུད་འགྲོ་རིགས་དྲུག་གི་འགྲོ་བ་ཚང་མ་དེ་ནི་ལྷ་དང་མིའི་ཡོན་ཏན་ཀུན་ཐོབ་སྟེ། ལྷ་དང་མིའི་བདེ་བ་ཀུན་ཐོབ་སྟེ། ཡང་ན་ལྷ་དང་མིའི་དཔལ་འབྱོར་ཕུན་སུམ་ཚོགས་པ་ཀུན་ཐོབ་ཤིག་ཟེར་དོ་ནོག་ལེ། དེའི་ས་ལ་དེ་ཐོབ་པའི་ས་ལ་འགོད་པ་ཟེར་ན་དེའི་ཐོབ་བཅུག་སྟེ། དེ་ནི་ད་དེའི་གནས་སྐབས་པ་ལྷ་དང་མིའི་གོ་འཕང་ཐོབ་སྟེ་དེ་ནི་ཐོབ་ན་ཅི་ཡོད་ཀྱག་ཟེར་ན་དམིགས་བསལ་གྱི་ལྷ་དང་མིའི་དེ་ནི་ང་ཏང་ཆོས་ཞུ་ཅེས་པོ་དེ་ང་ཏང་ཡོད་དོ་ནོག་པ། དེ་དམྱལ་བ་ཡི་དྭགས་དུད་འགྲོ་ཀུན་ན་ཆོས་ཞུ་ཅེས་པོ་མ་ནི་དཀགས་པོ། ད་ལྷ་དང་མིའི་དེ་ཟུག་ཆོས་ཞུ་ཅེས་པོ་སང་དེ་ཟུག་ཆོས་ཞུ་ཅེས་སི་དེ་ཟུག་གོ་སྐབས་ཐོབ་སྟེ་ཞུས་ཏེ་ནོག་འདུག་ག་ལེ། ད་ལྷ་དང་ད་ཆོས་ཞུ་ཅེས་སི་གོ་སྐབས་གཅིག་པོ་མ་ནོག། ད་ལྷ་དང་མིའི་ཅི་ཡོད་ཀྱག་ཟེར་ན་ཆོས་ཞུ་ཅེས་སི་དུས་ཡོད་ཀྱག་འདུག་ག་ལེ། དེ་ལྷ་དང་མིའི་ཆོས་ཞུ་ཅེས་སི་ཨི་ཟུག་ཡང་ད་ཆོས་དེ་ཡུལ་ལ་ཆོས་ཡོད་ཀྱག། ཆོས་བཤད་མཁན་བླ་མ་ཡོད་ཀྱག། རང་རང་ཆོས་ཉམས་ལེན་བཅོ་ན་བཅོ་ཅེས་སི་གོ་སྐབས་ཡོད་ཀྱག། རང་རང་ཆོས་ཉམས་ལེན་བཅོ་ན་དེ་ཆོས་ཉམས་ལེན་བཅོ་ཅེས་སི་རིག་པ་ཡོད་ཀྱག་ལེ་འདུག་ག། དེ་ནས་རང་རང་མི་གཞན་མའི་བཤད་དེ་ཆོས་བཤད་དེ་རང་རང་ཧ་གོ་ཅེས་ཡོད་ཀྱག། ད་དམྱལ་བ་ཡི་དྭགས་དུད་འགྲོ་ཡིན་ན་སྡིག་པ་རིགས་གཞན་མ་ཞིག་གིས་ཆོས་བཤད་དེ་ཧ་གོ་ཅེས་སང་མེད་ཀྱག། རང་རང་ཆོས་ཉམས་ལེན་བཅོ་ཅེས་སང་མེད་ཀྱག། ཐ་ན་ནི་ཨོཾ་མ་ཎི་པདྨེ་ཧཱུྃ་ཞིག་འདོན་ཅེས་སང་མ་ནི་དཀགས་པོ་འདུག་ག་ལེ། དམྱལ་བ་ཡི་དྭགས་དུད་འགྲོ་ཞིག་ག་སྐྱེས་ན་དེ་ཟུག་མ་ན་ལ་དེ་ནི་མི་ཡ། ད་མིའི་དཔལ་འབྱོར་ཕུན་སུམ་ཚོགས་པ་ཞུ་ནང་མ་ཞུ་ནང་རྡོག་རྡོག་བཤད་ན་དེ་ནི་མིའི་ལྷ་དང་མི་ཡ་ཅིག་ལྷ་དང་མིའི་ཡུལ་ལ་ཡོད་ན། ད་བདེན་པ་ཁོ་རང་ཆོས་ཞུ་ཅེས་སི་སྐལ་པ་བོ་ཡིན་ནོག་ལེ། ད་དེ་བོ་བདེན་པ་ཁོ་རང་ཅིག་ལྷ་དང་མི་ཡ་ཅིག་ཡོད་ན་ཡོད་གོ་ཆོད་པ་ཞིག་གཞན་མ་ངོམ་ནང་ངོམ་ཤེས་ཤིག། དེ་མ་ནི་ཡང་ལྷ་དང་མིའི་གོ་འཕང་ཙོགས་ཤིག་ཐོབ་ནའང་དེ་ནི་པའི་སྡིག་པ་རྐྱང་བཅོ་ན་དེ་ནི་དེ་ཤན་པ་རིག་ག་སྐྱེས་ཏེ་ཡོད་ན་དེ་ནི་སྡིག་པ་རིག་པའི་མི་ཡང་མགོ་སྐོར་རྐྱང་བཏང་འདུག་ག་འདྲ་དང་དེ་ནི་པའི་དེ་ནི་མི་ཡ་སྐྱེ་ན་ཡང་པའི་མི་ཡ་སྐྱེ་མཁན་པའི་བཞག་སྟེ་རྒྱལ་ལ་མ་ཆ་ཐུ་བ་དཔེར་ན་ཨ་བ་ཨ་མ་ཕ་བསད་པ་མ་བསད་པ་ཙོགས་ཤིག་ཡོད་ན་ད་དེ་སང་ད་མི་ཡ་མ་སྐྱེས་དཔེར་ན། འདུག་ག་ལེ། དུད་འགྲོ་རིགས་ག་སྐྱེས་པས་ན་ད་མེད་ཀ་མེད་ད་ཕ་བསད་པ་མ་བསད་པ་དེ་ཟུག་ཞིག་མ་ནི་ཡོང་ཅིག་ཡང་ཅིག་སྐམ་རིགས་འདུག་ག་ལེ། དེ་ནི་མི་ཡ་སྐྱེས་ནའང་དེ་ནི་ཕ་བསད་པ་མ་བསད་པ་སོགས་ཡང་ན་མི་ཡ་སྐྱེས་ནའང་དེ་ནི་པེད་ཁོ་རང་ཆོས་སྤོང་གི་ལས་བསགས་ཅེས། འོ་ད་ཨ་ཆོས་པོ་རྒྱལ་ལ་མ་ནོག་ཨི་ཆོས་པོ་རྒྱལ་ལ་མ་ནོག་འདུག་ག་ལེ། སངས་རྒྱས་སི་གསུང་ཁོ་རང་སངས་རྒྱས་སི་གསུང་རིགས་གང་དེ་ནི་སངས་རྒྱས་སི་གསུང་སྟེ་ཡིན་ཀ་ནི་ཆོས་ཞིག་ཨ་རྒྱལ་ལ་མ་ཨི་རྒྱལ་ལ་མ་ནོག་ཟེར་ན་དེ་བདེན་པ་ཁོ་ར་ད་མི་ཡ་སྐྱེས་ནའང་པེ་སྐྱེ་གོ་མ་ཆོད་ད་ནོག་ད་གང་ལྟར་གོ་མ་ཆོད་མཁན་ཙོགས་ཤིག་ནོག་ལེ། བདེན་པ་ཁོ་རང་ང་ཏང་ཨི་ཙམ་ཞིག་ང་ཏང་ཆོས་ཞུ་ཅེས་སི་སྐལ་བ། ཆོས་ཞུ་ཅེས་སི་ཨི་ཟུག་མཐུན་རྐྱེན་ཅི་ཚང་མ་ཡོད་མཁན་ནི་མཐུན་རྐྱེན་པོ་དེ་ནི་ང་ཏང་བཀོད་ལ་ཆ་མཁན་ཙོགས་ཤིག་ཏན་ཏན་ཡིན་ཀྱག། དེ་ཟུག་མ་ན་ལ་དེ་ནི་ང་ཏང་ལྷ་དང་མིའི་གོ་འཕང་ཆོས་ཞུ་ཅེས་སི་སྐལ་བ་ཐོབ་པ་མ་ཟད་ཆོས་ཞུ་ཅེས་སི་དེ་ཟུག་ཞིག་གྱུར་ཞིག་ཟེར་དུ་ནོག་གནས་སྐབས། དེ་ནི་འགྲོ་བ་ཐམས་ཅད་ལ་ནི་ཕན་པར་བྱེད་ཞུ་དུ་ལེ། བདེ་བ་དག་ལ་འགྲོ་བ་ཀུན་འགོད་ཅིང་། དེ་ནི་གནས་སྐབས་དེ་ཟུག་ཞིག་དང་དེ་ནི་མཐར་ཐུག་དེ་ནི་ཐར་པའི་གོ་འཕང་དང་སངས་རྒྱས་སི་གོ་འཕང་པོ་ཐོབ་ཤིག་ཟེར་ཏེ་ཧ་ལ་ལེ། འོ་དེ་ནོག་དེ་འགྲོ་བ་ཐམས་ཅད་དེ་དེ་ཟུག་གི་དེ་ནི་འགྲོ་བ་སེམས་ཅན་ཐམས་ཅད་ལ་ནི་ཟེར་དོ་ནོག་དེ་དུས་གཅིག་མ་ཡིན་པ་དུས་ཡང་ཡང་པེ་ཁོ་རང་ཡང་ནས་ཡང་དུ་ཡང་ནས་ཡང་དུ་ལ་ནི་ཨེ་ནི་ཕན་པར་བྱེད་ཟེར། དེ་ནི་གནས་སྐབས་ལྷ་དང་མིའི་དེ་ནི་ཕུན་ཚོགས་ནང་དེ་མཐར་ཐུག་དེ་ནི་སངས་རྒྱས་སི་གོ་འཕང་ཡང་དག་པར་རྫོགས་པའི་སངས་རྒྱས་སི་གོ་འཕང་པོ་ཨེ་ནི་ཕན་པར་བྱེད་ཟེར་ན་དེ་ནི་ད་ཕན་པ་ཟེར་ན་ད་མཐར་ཐུག་གི་ཕན་ཅེས་དང་གནས་སྐབས་པའི་ཕན་ཅེས། ད་གནས་སྐབས་ཅི་ནོག་ཟེར་ན་ལྷ་དང་མིའི་ད་ཕན་ཅེས་པོ་གནས་སྐབས་ལྷ་དང་མིའི་གོ་འཕང་ཐོབ་སྟེ་ཆོས་ཉམས་ལེན་བཅོ་ཅེས་ཆ་ཞིག་དང་ཆ་ཅེས་དང་དེ་མཐར་ཐུག་སངས་རྒྱས་སི་གོ་འཕང་ཐོབ་ཤིག་ཟེར་ཏེ་དེ་སྨོན་ལམ་པོ་དེ་ཟུག་ནོག་ལེ། དེ་བྱང་ཆུབ་སེམས་དཔའ་ཀུན་ནང་དེ་ཟུག་གི་སྨོན་ལམ་སྐྱོན་ན་ཟེར་ད་ཀྱག་དེ་ཟུག་གི་ཆོ་ག་དེ་ནི་ལུས་ངག་ཡིད་གསུམ་ནས་ ང་ཏང་ཉམས་ལེན་མཛད་ད་ཀྱག། དེ་ནི་དེ་ཙོགས་ལ་དེ་ནི་ང་ཏང་དེ་ནི་སྨོན་ལམ་ཡང་དེ་ཟུག་གི་བཏབ་ཅེས་ཉམས་ལེན་ནང་དེ་ནི་པའི་གང་ཐུབ་ཐུབ་ཅིག་སེམས་ཅན་ཐམས་ཅད་དེ་ཕི་ཡ་ང་ཏང་ཅི་ཞིག་ཅོ་དགོས་ཤེས་འདུག། ད་བདེན་པ་ཁོ་ར་མདང་དེ་རིང་སེམས་ཅན་ཐམས་ཅད་དེ་ཕི་ཡ་ཅོ་དགོས་ཤེས་པོ་ཅི་ནོག་ཞུ་ན་དེ་ནི་ང་ཏང་ཆོས་ཤིག་ཉམས་ལེན་ཅོས་ཏེ་ཨི་འཇིག་རྟེན་པའི་ཀ་ཆོས་པོ་ད་རུང་ཞིག་རྒྱུན་རིང་ང་གནས་ཅེས་སི་ཐབས་འདུག་ག་ལེ། དེ་ནི་སྨོན་ལམ་ཡང་དེ་ཟུག་གི་བཏབ་ཅེས། དེ་ནི་ཨི་ཟུག་ཞིག་ཅོ་ན་དེ་ནི་ང་ཏང་ཆོས་པོ་ཧ་གོ་བཅུག་ཅེས། དེ་ནི་གཅིག་ནང་གཅིག་ག་གཅིག་ནང་གཅིག་ག་བཤད་ཅེས། དེ་ཟུག་གི་དེ་ནི་ང་ཏང་ཆོས་པོ་འཇིག་རྟེན་ནི་ཀ་ཡུན་རིང་དུ་ལུས་ཅེས། དེ་ནི་དེ་ཙོགས་ང་ཏང་ཆོས་ཨི་ང་ཏང་སངས་རྒྱས་སི་ཆོས་པོ་འཇིག་རྟེན་ནི་ཀ་ཡུན་རིང་དུ་ལུས་ཤེས། དེ་ནི་ང་ཏང་སངས་རྒྱས་སི་ཆོས་ཉམས་ལེན་མཛད་མཁན་ནི་དེ་ནི་ང་ཏང་སུ་ཞིག་གི་ནང་སྐྱ་སེར་ཕོ་མོ་སུ་ཞིག་གི་ནང་དེ་ནི་དེ་ཀུན་ལ་ང་ཏང་གུས་ཞབས། དེ་ཀུན་ལ་ང་ཏང་མཐོང་། དེ་ཀུན་ལ་ང་ཏང་རྗེས་སུ་ཡི་རང་ཞུ་ཅེས།